좋아하고 이제 먼저 지금은 아니겠네. 이모 내가 배중에 좀 잘 봐. 我不会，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 我不会
non era bello il metodo. Non c'era male. Tu ora puoi trovare, no? ไม่รู้จะโชว์หรือเปล่าเนาะไม่รู้จะโชว์เลยเอาตัวละเอาละตะเนี่ยดีนะสิเสร็จๆตัวเนี่ยตัวโชว์ละเดี๋ยวพี่เนี่ยอันนี้เราเนี่ยเราเปลี่ยนโหลไปแต่ว่าส่วนใหญ่ก็คือเนี่ยเดี๋ยวเนี่ยก็อีเดียเลยโหไอ้แต่เราต้องเปลี่ยนให้มันดูเนี่ยเราจะเอาเนี่ยเอาตัวเนี่ยอีเดียกูเลยอี เดี๋ยวเราจะเอาเนี่ยเอาตัวเนี่ยอีเดียกูเลยอีเสร็จแล้วนะตะคุ่มมาเปลี่ยวเนี่ยก็อะไรไม่รู้จนไหนเนี่ยลูกน้าตาเลยส่วนเนี่ยลูกน้าเนี่ยมาเนี่ยอันนี้ที่อ่ะลูกเลยต้องมาเปลี่ยวแต่พ่อกูเป็นนี่เปลี่ยวลูกเชียร์เชียร์อันนี้ก็ไม่รู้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 ไม่
ဒီစီကိုဘရန်ကိုပေါ်ပါပြီးမှာစတင်ပေးဆက်တဲ့အတွက်ကျွန်တော်လက်ရှိကိုစားလို့ပြီးတော့အပြည့်သွားပါဘယ်ပါဟုတ်အဲ့ဒါနဲ့ဟိုချဲ့ဦးနဲ့ဘောနော်အလုပ်တွေလုပ်လာလဲကြာပြီးအခုဒီစီကိုနဲ့ အဲ့နိုင်ရွေးတဲ့စင်ဒီပါဆိုလို့ဝေးရတယ်ငယ်ကြီးတွေပြည့်ပြည့်ကြိုက်ပြောပြပါဟုတ်အဲ့နည်းနည်းပြောရအောင်နည်းနည်းအရန်ကိုပေါ့နော်နိုင်ခရေစီတယောက်ထဲမှာပါတယ်ဘာလို့လဲဆိုတော့နည်းနည်းကဘယ်လိုနိုင်ယူပေါ့နော်ဖက်ရှင်ပုံစံမျိုးနဲ့ဝေးရတယ်တဘောကြတယ်ဥမာဒီပွဲလမ်းတစ်ပင်ပေါ်မှာမူတီမှာပေါ့နော်ဥမာမြန်မာဝတ်စုံဝတ်တယ်ဆိုရင်အရာတစ်မျိုးပြောမှာဟိုတခြားဒီကက်
မလို့လေးရှိရှိလားမှတ်တရပေါ့ပြေးဘူးလားပြေးတော့ပြေးဘူးလေအယူတော့မရှိဘူးဘယ်လိုလဲချစ်သူကြီးစားမင်းเนี่ยကိုကြည်မင်းတို့ကလည်းပြောရမှာဟုတ်ပါတယ်လားမပေးဘူးအော်မပေးဘူးလေဟုတ်သူ့ခုနမင်းကမလွှဲနဲ့ခုနချစ်သူကြီးစားပေးဘူးလေဟုတ်လားဟုတ်ပြေတော့ပေးဘူးပါဘာလို့ပေးရလဲအခုလည်းပေးရပြောလဲအော်အမေအေးဟုတ်တော့ဟုတ်တယ်နော်မရှိတော့ဘူးမရှိတော့ဝေးသွားတာလားအဲ့ဆိုတော့ဟုတ်တယ်ဟုတ်တယ်ဝေးသွားအဲ့အဲ့လိုပဲပြောအောင်ကွာသူတော့တက်နီးစက်ပါအဲ့တော့ပါနီးစက်တော့အပြူကြီးပြေးစားအာချစ်သူကြီးစားတဲ့အလိုပေါ့နော်ဒီဖန်နေစီကနေပြည့်တဲ့ဟာကိုပို့ပြောမှရှိရဲ့ပြောဒီမွေးနေ့မှာဆိုတငယ်ချင်းနေပြရမျိုးပေါ့နော်အဲ့လိုမျိုးရှိရဲ့အခုနကနည်းနည်းစမောမပြောခဲ့လို့အဲ့လိုဖန်နေကနည်းနည်းအမင်းဒီအခုချေယူနဲ့လည်းအလုတ်သွဲလောက်တော့လေတို့ရနည်းနည်းမွေးနေ့လက်ဆောင်ပြရဆုပြီးဝယ်ပေးကြအဲ့တော့ဆိုရင်တို့ကအဲ့လိုမျိုးဟိုဟာလေးပေါ့နော် AC လေးကအနောက်မှာနာမည်လေး customize လုပ်ပြီးတော့มาပေးရပေါ့နော်အဲ့ဆိုလုံးဝမမှတ်ရရပဲကို customize လုပ်ပြီးပေးရဆိုတော့ဟုတ်ဘူးဘောအဲ့ဒီကောင်းကြီးကိုပေးရမှာပေါ့ပေးပါဦးကောက်ကိုပဲဝယ်ဝယ်မှာပေါ့ဟုတ်လားပေးရကုန်းကြောင်မကြောက်ဘာကိုရင်ဖြစ်ရမလဲမိုင်သဘောကျလားအဲ့လိုကူးနောက်ပိုင်းတော့မပေးပါဘူးအဲ့ဆိုအဲ့ဆိုအရင်တော့ပေးရပါဘူးအခုဆိုမွေးနေ့တော့ဆိုတာဒီရင်ပေးတာမမှတ်ရဘူးအခုပြီးခဲ့တဲ့မွေးနေ့ဆိုတော့မကြဘူးဟုတ်လားမပေးဘူးဒီတော့မှကြောက်ကိုပေးရှင်းတော့လားမိုင်ရအဲ့လိုတော့အယူတော့မရှိပါဘူးမပေးတော့ကွာကိုလည်းမွေးသွားလို့မလား Sorry တင်ငင်းချင်းသူ့မေးပါဆိုတော့သူ့ဘာမေးเนี่ยเอาตัวนี้ได้อยู่แล้วพี่เจ๊จะเอาเว็บแบบโหแบรนด์นี่แหละไปเว็บแบบว่า MS Store อะไรမျိုးป่ะเนาะกูชื่ออะไรမျိုးปုံสันမျိုးนี่ก็ตัดได้ห่อนี่ก็เอาไปเอาละป่ะเอาละป่ะทีเข้าส่วนเนาะซิโกเว็บแปดต่อมั้ยซิโกเว็บแปดต่อมาเรียกหยอดล่ะพี่สรแล้วญี่ปุ่นနိုင်ငံเนี่ยเว็บแปดสรดีๆแบรนด์นี่แบบคือเสร็จหมดแล้วเดี๋ยวนี้เอาไปให้ดู
จ้าจ้าถ้าลงได้พี่น่ะเนาะถ้าลงได้ในย้ามาชวนน่ะตั้วให้เลยโอเคชวนน่ะตั้วให้สอนแม่ยายเลยอันตรายเว้ยไอ้หัวชวนเราเปลี่ยนยายไปก็ว่าแล้วก็จะเข้าในปีต่อไปนะต้องอีกก็โผล่เองโอเคถ้าถ้าลงได้อ่ะพี่น่ะเออจะใช้อันนี้ยายไงเคยได้อ๋อได้แล้วตัวตัวรุ่นแต่ลงนี่เนาะลงดีแล้วดูเจ้าเนี่ยแล้วตัวอ๋อเสียมาอีกเนาะลูกเนี่ยเลยค่ะสําหรับสัตว์เราโอเคคอนเนคต่อเราใช่มั้ยครับอ่าไปได้อ่ะเนาะที่ชื่อนี้ก็ได้อ่ะแล้วอัพเดทในไลฟ์ได้อ่ะแล้วเฟซทางนั้นได้ด้วยสมาร์ทที่ตัวมาที่อยู่ตรงนี้ไปเลยค่ะชื่อเนี่ยเป็นจะปัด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 จะป